हाय फ्रेंड नमस्कार मु सोनाली आपण मानक स्वागत करछि मोर यूट्यूब चैनल ओडिया बो सोनाली को आम फैमिली किछि खट्टा मिठा कथा आपण मानक सहित शेयर करबा को चाहछि आछंती आज हम घर को मामू माई तांको पे स्पेशल हमर तयारी हिछि आज पकड़ी भेज पकड़ी हिछि हमर सेथिरे परिया पड़िछि आलू बाइगण कखारू कोबी बंधा कोबी एमती सब पड़िछि पकड़ी खाई मामू माई कहे केमती देखिए आम मामू माई को चलतु आमर ये मुढ़ी पकड़ी वर्षा पागरे चलची मुढ़ी पकड़ी खाऊ मामू माई ये बस माई टे आड़े अनेदेला ये यूट्यूब गोटे भिडियो गोटे अच्छी मामू पकड़ी केमती भल ना बढ़िया मन पाइला माईर पकड़ी आलू फुटा हबार अच्छी तो फास्ट मु धनिया पत्र किसी कटिकी धनिया पकई देछि आउ पियाज पकई देछि कहीं पियाज पकई फुटेले बहुत टेस्ट लगे आज आम सब स्पेशल स्पेशल से देखो ओडिया खाइबा डाली जन्ही पका खाली जन्ही पकईकी डाली कराई देखो केते सुंदर होती आमर आलू पकई पियाज पकईकी आलू भर्ता बो जेहेतु पियाज रसुण खाऊना ब्रह्मकुमारी से कम शांति दीक्षा नहीं ना आम फैमिली हूँ आध्यात्मिक परिवार आखिदी खाली प्लेन फुटेवाई जन्ही पका डाली आलू फुटा तो सहित आमर हो देखु बेसर गुआर खट्टा आउ मंजा तरकारी मंजा रायता बेसर पकईकी आम घर को आसछंती नुआ कुणिया बहुत दिन पर पाला देखे दे ऊपर देखेबी ऊपर देखेबी हाँ नहीं मुझे बढ़िया वो गोटे परिया अरे इनका गोटे इनका ऊपर गोटे के थिला हां हेडा का दे गोटे ए दे हां हां बारे सीता को भी कोई पके जंदा वाला मेरा खसे वाला खसो ही पड़े ही रंग क्लियर पड़े तो सब जंदा खाई दे जंदी देखो हमर केते बड़ बड़ बलियाळ सब जगह जंदा खाई दे जंदी एटा भी खाई दे जंदी जंदा जंदा से सुआ आसिक भी खाई दउचंदी आ कितु बहुत होई गछरे पाची जाइए एटा से खाई दे जंदी सब मुझे आमर हिरो माई होचंदी हिरोइन न ननद भाज तक कि गोड़ नट नटी होना बस अच्छा मामू माई को देखापी तमें एक्चुअली बाहाघर ठीक करा ना अजा जाइए बाद हुई मामू अजा ताहले तुम बाहाघर ठीक कर देखे माई
ମାଇଙ୍କୁ ଲାଜ ଲାଗିଲାଣି ଶୁଣିକି। ଅଜା ମାନେ ଦେଖିକି ତମକୁ ପୁରା ମାନେ କହିଲେ ଗୋଟେ ସୁନ୍ଦରିଆ ଝିଅଟେ ହେଇଛି ନୁହଁ? ମାନେ ତମର କଣ ଦେଖିକି ସେ ଖୁସି ହେଲା କି? ଦଣ୍ଡ ମହାପ୍ରଭୁ ଦେଖି ଯାଇଥିଲ? ଦଣ୍ଡ ମହାପ୍ରଭୁ ଯାଇଥିଲେ। ତମ ଗାଁ ଦଣ୍ଡ? ହଁ। ଅବଲୋକକୁ ଯେତେବେଳେ ତାଙ୍କ ଗାଁ ଦାଣ୍ଡପୁର। ହଁ। ମତେ ଧନା ଭିଡି ଭିଡି ନେଲା। ତମେ ମାନେ ଏମିତି ଗେଟଅପ୍ ଫେଟଅପ୍ ହେଇକି ଯୋଉ ଘରକୁ ଦେଖି ଯାଆନ୍ତି ଚା ସର୍ବତ ସେଇ ପାଲା ନଥିଲ? ପଇସା ଖର୍ଚ୍ଚ ହେଇଯିବ ବୋଲି ମାଇଁ ତମକୁ ପଇସା ଦବାକୁ ପଡିବ ନଥିଲା। ଆଉ ସେ ସେତେବେଳେ ଲାଇନ ମାରା ଭାବରେ ଦେଖିବାକୁ ଯାଇଥିଲେ। ଆଉ ଏବେ ତ ସେଇଟା ଏବେ ଯୁଗର ସେଇଟା ଲାଇନ ମାରା ଚାଲିଛି। ଆଉ ମାମୁଁ ତାର ଲାଇନ ମାରି ଆଗ ଯାଇଥିଲେ କଣ ମାମୁଁ? ଆଉ ବାହାରେ ହେଇକି ଦଣ୍ଡ ନାଚ ନାଁରେ ଦେଖିବାକୁ ଯାଇଥିଲେ? ନାଇଁ ନାଇଁ ସେତେବେଳେ ଆମେ କିଛି ଜାଣିନୁ। ଦଣ୍ଡ ନାଚ କିଛି ଜାଣିନୁ। ଏଇ ଦଣ୍ଡ ନାଚ ଗଲେ ଯେତେବେଳେ ଭିଡି ଗାଇଲା ମତେ ମୁଁ ତାପରେ ଜାଣିଲି। ଖାତା ଧରିକି ବସିଲି ପେଣ୍ଡାଲରେ। ମାନେ ସବୁ ବସିଥିଲେ ତାକୁ ମୁଁ ଦେଖିନି। କୋଉଟା ତମେ ଚିହ୍ନି ପାରିଲନି? ଏତେ ଗୁଡେ ଝିଅ ଥିଲେ ଯେ କୋଉଟା ବୋଲି ଜାଣି ପାରିଲନି। ମାଇଁ ହେତ ଦେଖିଥାନ୍ତେ ଟିକେ ବାଙ୍କ ଚାହାଣି ପକେଇଥାନ୍ତେ ନୁହଁ ମାଇଁ? ଆମେ ଜାଣିନୁ। ଇଏ ଆମ ନୀର ମଶା ମତେ ଡାକିକି ନେଲେ ତାଙ୍କ ଘରକୁ। ଇଏ କଲାଣି କୁଆଡେ ଖାଇଲା କୁଆଡେ ଗାଧେଇ ଗଲାଣି ଝାଡା। ସେତେବେଳେ ତ ବିଲ ବାଡି ଆଡେ ସବୁ ଝାଡା ଯାଆନ୍ତି, ମାନେ ବିଲ ଆଡେ ଯାଆନ୍ତି ସବୁ କି ନଦୀ ଆଡେ ନାଳ ଆଡେ ଏମିତି ଯାଆନ୍ତି ନା? ହଁ ବାରିପଟେ। ଆମ ବାପା କେତେ ଯିବେ? ନାଇଁ ଯଦି ତମେ ବାହା ହେଲା ବେଳକୁ ମାମୁଁ ଗୋଟେ କାଳିଆ ବୁହା ହେଇକି ନଣ୍ଡାଟେ ହେଇଥାନ୍ତେ। ତମେ କେବେ ଦେଖିଲ? ତମେ କେବେ ଦେଖିଲ? ତମେ ବାହାଘର ଦିନ ବେଦିରେ କିନା ବସିକି ଅନେଇ ଦେଇଛ? ବେଦିରେ ବସିକି ମାଇଁ ଅନେଇ ଦେଇଛ? ନା ନା ତମେ ଦେଖିଲ କୋଉ ଦିନ ମାମୁଁଙ୍କୁ? ସେ ଆମ ମାଉସୀ ଘରକୁ ଯାଆନ୍ତିନି। ବାହାର ପୂର୍ବରୁ? ବାହାର ପୂର୍ବରୁ? ବାହାର ପୂର୍ବରୁ ତାହେଲେ ତମେ ଦେଖିଦେଇଛ ମାମୁଁଙ୍କୁ ବାହାର ପୂର୍ବରୁ? ତାହେଲେ ଦେଖିଥିଲ? ମାଇଁ ଦେଖିଥିଲେ ରେ। ଜଇଁ ପୁଅ ତ କଣ ପଇସା ନେବେ? ଯିଏ ନବ ନବ ଆଡେ। କାଲି ମାମୁଁ କହୁଥାନ୍ତି ନା ଉଦ୍ର କଖାରୁ ମା ସମସ୍ତଙ୍କୁ ଦେଇଦିଏ। ତାହେଲେ ମାମୁଁ ତମେ ଯାଇକି ବାହାଘର ପରେ ମାଇଁଙ୍କୁ ଦେଖିଲ, ଆଉ ମାଇଁ ତମେ କିନ୍ତୁ ଆଗୁଆ ଦେଖି ଦେଇଥିଲ? ସେଟା ମାଉସୀ ଘରକୁ ଆସନ୍ତି। ହଁ ମାଉସୀ ଘରଠି ଦେଖି ଦେଇଛନ୍ତି ଆଉ। ତାଙ୍କର ବନ୍ଧୁବାନ୍ଧବ କି ଆମ ମାଆକୁ ତାଙ୍କ ମା ଦି ଭଉଣୀ ପରା। ଅଜା ତାପରେ ଯାଇକି ପସନ୍ଦ କଲେ? ଅଜା ଦେଖି ଗଲେ? ଅଜା ବାଦ ଭୂଇଁ ଅଜା ତ ଆଗ ଦେଖିକି ଆସିଲେ, ତାପରେ ଏଠୁ ଅଜା ଗଲେ। ଆଉ ଯେ ବୋଉ ବା ଶୋଇ ପଡିଲେଣି ପୁରା, ଚେତା ଅଛି ଶୁଣୁଛନ୍ତି। ବୋଉ ବୋଉ ତମକୁ କିଏ ଦେଖି ଯାଇଥିଲେ? ବାପା? କେତେ ଟଙ୍କା ଦେଲେ? ଖାଲି ଦେଖି ଦେଇକି ପଳେଇ ଆସିଲେ? ତମେ ସେତେବେଳେ ବାଇଆଣୀ ଭଳିଆ ବୁଲୁଥିବ, ମୁଁ ଦେଖି ଦେଇକି ଆସିଲେ? କାହାକୁ? ଗେଲ ବସର ଆଉ। ମାମୁଁ ମାମୁଁ ବୋଉ ଆମେ ତେଲୁଗୁ କହିବୁ କିନ୍ତୁ ଗେଲ ବସର ନା ଏତିକି ପରିବା ଆଇ କାଟି କୁଟିକି ଦି ଜଣ ମଣିଷ ଆଇଲା ଆସିକି ସବୁ ଯୋଉ କାଟିକି ଏତିକି ବସିଦେବେ ବୋଲି ଏତିକି ତୁ କ୍ୟା ତୁ ନକ ତୁ ଲା ତ ବତୁ ତାର ଗୁଚ୍ଛାଟେ ବୋଲି ସେ କରିବେ ଖାଇବ କି ଖଟା କରୁଛି ବରଗଡ଼ା ଲଗା ହେ କାକୁଡି ମୋ ମା ଆଣିବ ତୋଳିକି ଡାକିବ କାକୁଡି ଖାଇବ ତୋଳିକି ତୁ ବାରିଆଡୁ